བོད་ཀྱི་གློག་བརྙན་ལས་རིགས་ལ་སྨན་པ་གསལ་བྱེད་ཀྱི་སྒྲོན་མེ་སྟེ། རྒན་པདྨ་ཚེ་བརྟན་ལགས་ནི་1969ལོར་ཟླ་12པའི་ཚེས་3ཉིན་མཚོ་སྔོན་ཞིང་ཆེན་མཚོ་ལྷོ་བོད་རིགས་རང་སྐྱོང་ཁུལ་ཁྲི་ཀ་རྫོང་ནས་སྐུ་འཁྲུངས་ཤིང་། ཁོ་ནི་བོད་ཀྱི་འཁྲབ་ཁྲིད་པ་དང་འཁྲབ་གཞུང་རྩོམ་པ་པོ། གློག་བརྙན་ཕབ་སྐྲུན་པ། རྩོམ་པ་པོ། ལོ་ཙཱ་བ་བཅས་ཕྱོགས་ཀུན་གྱི་ཐད་ལ་ནུས་པ་ལྡན་པའི་རླབས་ཆེན་གྱི་མི་བོ་ཞིག་ཡིན། 2000ནས་2003ལོའི་བར་དུ་ཁོ་རང་ནུབ་བྱང་མི་རིགས་སློབ་ཆེན་དུ་བོད་རྒྱ་རྩོམ་རིག་ཡིག་སྒྱུར་ཆེད་ལས་ཀྱི་རབ་འབྱམས་པའི་སློབ་གནས་འདོན་བཞིན་ཡོད་པ་དང་། 2006ནས་2009བར་དུ་པེ་ཅིན་གློག་བརྙན་སློབ་གྲྭ་ཆེན་མོའི་རབ་འབྱམས་པའི་སློབ་གནས་ཐོབ་ཡོད་པར་མ་ཟད། 2021ལོའི་ཟླ་12པར་ཁོ་རང་ཀྲུང་གོ་མཛེས་རྩལ་སློབ་གྲྭའི་གློག་བརྙན་སློབ་གླིང་གི་དགེ་རྒན་ཆེན་མོ་དང་འབུམ་རམས་པའི་སློབ་དཔོན་གྱི་གདན་ཞུས་གནང་། ཁོ་རང་ཉིད་ཀྱི་གློག་བརྙན་བརྩམས་ཆོས་ལ་ཐར་ལོ་དང་དབུགས་ལྒང་། ལག་དམར་སོགས་ཡོད་པར་མ་ཟད། ཉེ་བའི་ཉིན་འདི་དག་གི་རིང་ལ་ཁོ་རང་ཉིད་ཀྱི་མི་ཚེའི་ཁྲོད་ཆེས་མཇུག་མཐའི་བརྩམས་ཆོས་ཏེ། གཟའ་ཟེར་བའི་གློག་བརྙན་དེ་རྒྱལ་སྤྱིའི་ས་ཁུལ་ཡོངས་ཀྱི་གློག་བརྙན་ཁང་དུ་འགྲེམས་སྟོན་བྱེད་བཞིན་ཡོད། 2023ནས་24འི་བར་དུ་ཁོ་རང་ཉིད་ཀྱི་གློག་བརྙན་གཟའ་ཟེར་བ་དེ་ལ་སྐབས་36པའི་ཏུང་ཅིན་རྒྱལ་སྤྱིའི་གློག་བརྙན་དུས་ཆེན་གཙོ་བོའི་འགྲན་བསྡུར་སྡེ་ཚན་དང་། སྐབས་5པའི་མཚོ་ལྷོའི་གླིང་ཕྲན་རྒྱལ་སྤྱིའི་གློག་བརྙན་དུས་ཆེན་གྱི་ཆེས་བཟང་བའི་འཁྲབ་སྟོན་བྱ་དགའ་དང་། སྐབས་17པའི་ཡ་གླིང་གློག་བརྙན་བྱ་དགའ། ཆེས་བཟང་བའི་འཁྲབ་གཞུང་རྩོམ་པ་པོ་བཅས་གྲངས་ལས་འདས་པའི་བྱ་དགའ་མང་པོ་བླངས་ཡོད་པ་དང་། ཁོ་ནི་བོད་ཀྱི་ཆེས་ཐོག་མའི་འཁྲབ་ཁྲིད་པ་དེ་ཡིན་ཞིང་། བོད་ཀྱི་གློག་བརྙན་ལས་རིགས་ལ་སྨན་པ་གསལ་བྱེད་ཀྱི་སྒྲོན་མེ་དེ་ཡང་ཁོ་རང་ཡིན། ཁོ་རང་ཉིད་ཀྱིས་བརྩམས་པའི་གློག་བརྙན་འདི་དག་གི་ཁྲོད་དུ་རང་ཅག་བོད་བཙན་པོའི་སྲོལ་རྒྱུན་རིག་གནས་དང་། འཚོ་བའི་གོམས་སྲོལ། རི་ཁ་བའི་ལྗོངས་ཀྱི་མཛེས་སྡུག་སོགས་མཚོན་ཐུབ། 2023ལོར་ཟླ་5པའི་ཚེས་8ཉིན་ཁོ་རང་ལྷ་སའི་ཡུལ་དུ་སྙིང་ནད་ཀྱི་དབང་གིས་ཚེ་ལས་འདས་སོང་བ་ཡིན་ན་ཡང་། ཁོང་གི་གཟི་བརྗིད་བྲལ་བའི་བརྩམས་ཆོས་འདི་དག་གིས་ས་ཆུ་མེ་རླུང་གིས་གྲུབ་པའི་འཇིག་རྟེན་འདི་དང་བྱམས་སེམས་ཀྱི་གཤོག་པ་བརྐྱངས་ཤིང་། དཀོན་མཆོག་གསུམ་པོ་སྐྱབས་སུ་བཅོལ་བཞིན་ཡོད་པའི་རང་ཅག་བོད་མི་རིགས་འདི་ལ་རླབས་ཆེ་བའི་མཛད་རྗེས་ཤིག་བསྐྲུན་ཡོད་པ་མ་ཡིན་ནམ། སང་ཉིན་འཆི་བ་